འི་སྒྲིག་རིམ་རྩ་ཅན་པའི་ནང་ང་ངའི་ཡུལ་གང་པོ་ནེ་ཐུགས་ས་མཛད་མཁན་སྲིད་སྐྱོང་གུན་སྲིད་སྐྱོང་གཞོན་པ་གུན་བློན་ཚོགས་སི་བློན་པོ་གུན་རི་ཛརབ་བེང་གི་ག་ཝར་ནར་རྒྱལ་ཁག་གུན་ནི་བློན་པོ་ཆེན་མོ་ཨིན་ཌས་ཊྲི་ཨེ་སོ་སི་ཨེ་ཤན་སོ་སོ་ནེ་ཐུགས་ས་མཛད་མཁན་ནི་མཛའ་བོ་གུན་སྟར་ཨཔ་དང་ཕིན་ཊེག་ཙོགས་སི་ཁག་གུན་ནེ་ཐུགས་ས་མཛད་མཁན་ནི་ཐུགས་མི་གུན་དངུལ་མཛོད་ཁང་གུན་ནི་དཔོན་པོ་གུན་ཡང་ངའི་གཅེས་པའི་མིང་སྲིང་མིང་པོ་གུན། དེ་རིང་ཡུལ་ལི་ཌི་ཇི་ཊལ་ག་ཝར་ནེན་སི་ཕྱོགས་ལ་ཡང་གོམ་པ་ཅིག་སྤོ་ཨིན་ཞིག་དང་ཨིན་ནོག། ཨི་རུ་པི་ཝའུ་ཅར་རི་ཡུལ་ལི་ནང་ང་ཌི་ཇི་ཊལ་ཊྲན་ཟེག་ཤན་དང་ DBT མང་ང་ཤུགས་ཅན་ཅོ་ཅེས་སི་ནང་ང་ཁག་ཆེན་མོ་ཞིག་གྱུར་ཅེས་ཨིན་ནོག། འི་བོའི་ཤེས་ཏེ་ཊར་གེ་ཊེཌ་ཊྲན་སི་པི་ལན་ཊ་དང་ལི་ཀེཇ་ཕི་རི་ཌི་ལི་ཝ་རི་གུན་ནི་ཐོག་ག་ཚང་མ་ལ་རོགས་ཆེན་མོ་ཞིག་ཐོབ་ཅེས་ཨིན་ནོག། བརྒྱ་ཕྲག་21པའི་རྒྱ་གར་རི་དེ་རིང་ཀ་ཟུག་ཏུས་སོ་མའི་བཟོ་ཐབས་གུན་ནི་ལྡན་ནི་ཀ་གྱེན་ལ་བིང་ཨིན་ཡོད། ཡང་འི་བཟོ་ཐབས་གུན་དང་ཉམ་པོ་ཁྲོམ་མི་གུན་ནི་མི་ཚེ་ཀ་ཟུག་རིག་ག་ཐུད་ཅུག་གད་འི་རུ་པི་ཏེ་བོའི་རྟགས་ཤིག་གང་ཨིན་ནོག། ཡང་ང་མ་ཐད་པོ་རག་འི་འགོ་ཟུག་པོ་ཏེ་ཏུས་པའི་ནང་ཆེན་ཞིག་དང་ཨིན་ནོག། ནམ་ཡུལ་ལི་རང་དབང་དགའ་སྟོན་ནི་ལོ་སྟོན་75པའི་རིང་ལ་ཨམ་རུད་མ་ཧོ་ཙབ་རྩིན་ཞིག་དང་ཨིན་ནོག། ཡང་ཏེ་ཙོགས་སེ་འི་ཏུས་པའི་ནང་ང་ཡུལ་ལི་ཕིའུ་ཅར་རིས་ཊིག་རི་ཕོརམ་མི་ཕྱོགས་ལ་ཡང་གོམ་པ་ཅིག་སྤོས་ཏེ་ཨིན་ནོག། མཛའ་བོ་གུན། ད་གཞུང་གཅིག་པོ་མན་པ་ཀ་ཟུག་ཚོགས་པ་ཞིག་ཨིན་འགྲོ་ཡ་སྡེ་ཞིག་གི་གཞན་མ་ཞིག་གི་སྨར་ཆད་དང་ཡོན་ཏན་ནི་ཐོག་ག་རོགས་མཛད་དེན་བསམ་མད་ན། ཏེ་ནེ་པེ་ནེ་མན་པ་འི་རུ་པི་བཏང་ཐུབ་ཅེས་ཨིན་ནོག། ཡང་འི་བོ་ནེ་ཏེ་བོ་ཏན་ཏན་ཆ་ཅེས་ཨིན་ནོག། ཏེ་ནེ་རོགས་སི་ཕིའ་བཏང་མཁན་ནི་འི་པེ་ནེ་བོ་ཏེ་ན་ལས་གཅིག་པོ་ཅོ་ཅེས་སི་ཕིའ་མ་གཏོགས་གཞན་ཡང་ཀ་ཟུག་ལས་ཅིག་གི་ཕིའ་བཀོལ་ཉན་ཅེས་མ་ནོག། དག་ས་འགོ་ཟུག་པའི་ཀ་འི་འཆར་གཞི་ཡུལ་ལི་ཁམས་བདེ་ལས་ཁག་དང་ཐུད་དེ་ཡོད་མཁན་ནི་ཕན་ཐོགས་གུན་དང་ཉམ་པོ་འགོ་ཟུག་ཅོས་ཏེ་ཨིན་ནོག། དཔེ་ཅོས་བཏང་ན། ཚོགས་པ་ཞིག་གི་ཉལ་བ་ཅན་མི་ཟླ་100རོགས་མཛད་ཅེས་སི་ཕིའ་ཝེག་སིན་བཏང་ཅུག་ཅེས་ཨིན་ན། ཏེ་ནེ་ཏེ་ཚོགས་པ་བོའི་མི་ཟླ་100འི་རུ་པི་ཝའུ་ཅར་བཏང་ཉན་ཅེས་ཨིན་ནོག། ཡང་འི་རུ་པི་བརྒྱུད་དེ་ཏེ་བོ་ཏན་ཏན་ཆ་ཅེས་ཨིན་ནོག། ཏེ་དངུལ་རོགས་སི་པེ་ནེ་བོ་གཞན་ཡང་ལས་ཅིག་གི་ཕིའ་མན་པ་ཝེག་སིན་བཏང་ཅེས་སི་ཕིའ་བཀོལ་ཏེ་ཨིན་ནོག། ཡང་ཏུས་དང་ཉམ་པོ་འི་བོའི་ནང་ང་གཞན་ཡང་ཅ་ལག་མང་པོ་ཞིག་ཐུད་དེན་ཆ་ཅེས་ཨིན་ནོག། ཀ་ཟུག་གི་སུ་ཞིག་གི་གཞན་ཡང་མི་ཞིག་གི་སྨར་ཆད་དི་ཕིའ་པེ་ནེ་བཏང་ཅེས་ཨིན་འགྲོ། ཊི་བི་ཡོང་མཁན་ནི་ནད་པ་ཞིག་གི་ཕིའ་སྨན་རྒྱལ་ལ་དང་ཁར་ཇིའི་ཕིའ་དངུལ་རོགས་སལ་ཅེས་སི་འདོད་པ་ཡོད་ན། ཡ་ཕྲུ་གུ་གུན་ལ་དང་ཕན་ཅེས་ཅན་ནི་ཨ་མ་གུན་ནི་ཕིའ་ཁར་ཇི་དང་གཞན་སྟོབས་རྒྱས་ཅུག་ཅེས་སི་ཅ་ལག་རིགས་དང་འབྲེལ་ཏེ་རོགས་མཛད་འདོད་ཡོད་ན། ཏེ་ནེ་འི་ཐོག་པའི་ནང་ང་འི་རུ་པི་ཕན་ཐོགས་ཅན་ཡོང་ཅེས་ཨིན་ནོག། འི་རུ་པི་ཕྱོགས་ཤིག་ནེ་པར་སན་དང་ཉམ་པོ་ཉམ་པོ་པར་པས་སི་པེ་སི་ཕིག་གང་ཡོད་དེ་ཨིན་ནོག། ཀ་ཟུག་བསམ་ཚུལ་ཞིག་དང་ཉམ་པོ་མི་ཞིག་ག་རོགས་མཛད་དེན་བསམ་ནའང་ཏེ་བོ་ཏེ་ན་ལས་གཅིག་པའི་ཐོག་ག་བཀོལ་ལེན་ཏེ་བོ་འི་རུ་པི་ཏན་ཏན་ཅོ་ཅེས་ཨིན་ནོག། ད་སུ་ཞིག་གི་རྒན་གསོ་ཁང་ཞིག་གི་ཕིའ་མ་རྩ་20འི་གྲ་སྒྲིག་ཅོ་འདོད་ཡོད་ན། ཏེ་ནེ་འི་ཐོག་པའི་ནང་ང་འི་རུ་པི་ཝའུ་ཅར་རི་རོགས་ཅོ་ཅེས་ཨིན་ནོག། སུ་ཞིག་གི་ཡུལ་ཁག་ཞིག་གི་ཉལ་བ་ཅན་ནང་ཚང་50ཞིག་ག་ཁར་ཇིའི་ཐོག་ག་རོགས་མཛད་ཅེས་ཨིན་ན། ཏེ་ནེ་འི་རུ་པི་འི་ཐོག་ག་རོགས་མཛད་ཅེས་ཨིན་ནོག། ཡང་སུ་མི་ཞིག་གི་རྩ་ཆག་གི་གྲ་སྒྲིག་མཛད་ཅེས་ཨིན་འགྲོ། ཏེ་ཐོག་པའི་ནང་ངང་འི་རུ་པི་རོགས་མཛད་ཅེས་ཨིན་ནོག། ཡང་ཡུལ་ལི་ལྟ་བའི་ཐོག་ནེ་ལྟ་ན། གལ་ཏེ་གཞུང་ངི་དེབ་ཉོ་ཅེས་སི་ཕིའ་པེ་ནེ་བཀལ་ཏེ་ཡོད་ན། ཏེ་ནེ་འི་རུ་པི་འི་པེ་ནེ་བོ་དེབ་ཉོ་ཅེས་སི་ཕིའ་གཅིག་པོ་བཀོལ་ཅེས་པོ་ཏན་ཏན་ཅོ་ནོག། གལ་ཏེ་གོང་ཆག་སེ་ལུད་དེ་ཕིའ་དངུལ་རོགས་བཀལ་ཏེ་ཡོད་ན། ཏེ་ནེ་འི་དངུལ་རོགས་པོ་ཨིན་ན་ལས་སི་ཕིའ་བཀོལ་ཅེས་པོ་འི་རུ་པི་ཏན་ཏན་ཅོ་ནོག། ཕན་ཅེས་ཅན་ནི་ཨ་མ་ཞིག་གི་ཕིའ་སྟོབས་ཤན་ཁར་ཇིའི་ཕིའ་གཞུང་ངི་དངུལ་རོགས་སལ་ལད་ན་ཏེ་ནེ་ཏེ་པེ་ནེ་བོ་ཨིན་ན་ལས་སི་ཕིའ་བཀོལ་ཅུག་ཅེས་དང་པེ་ནེ་ཞིག་ཏངས་ཏེ་སྟིང་ནེ་ཏེ་པེ་ནེ་བོ་ཀ་ཟུག་ལས་ཞིག་གི་ཕིའ་བཀོལ་ཅེས་ཨིན། འི་རུ་པི་ཏེ་ལས་པོ་གྲུབ་ཅུག་ཅེས་ཕྲངས་པོ་ཅོ་ཅེས་ཨིན་ནོག། མཛའ་བོ་གུན། སྔོན་ལ་ང་ཏི་ཡུལ་ལི་ནང་ང་མི་རིགས་ཀྱི་ཟེར་རད་པིན། ཊེག་ནོ་ལོ་ཇི་བོ་ཕྱུག་པོ་ཅ་ལག་ཞིག་ཨིན་ནོག། ཡང་རྒྱ་གར་ངལ་བ་ཅན་ནི་ཡུལ་ཞིག་ཨིན་ནོག། ཏེ་ནེ་རྒྱ་གར་རི་ཕིའ་ཊེག་ནོ་ལོ་ཇི་ཅང་ངང་ལས་མེད་དེ་ཨིན་ནོག། ནམ་ང་ཏི་ཡུལ་ལི་ཊེག་ནོ་ལོ་ཇི་བོ་ལས་འགུལ་ཞིག་ཅོ་ཅེས་སི་སྤེ་ར་ཏང་ངད་པིན། ཏེ་ཟ་ནེ་འགོ་སྐྱོང་མང་པོ་ཞིག་གི་ཏེ་ཐོག་ག་དྲི་བ་ཅོའད་པིན། ཨིན་ནའང་དེ་རིང་ཡུལ་ལི་ཏེ་མོའི་གུན་ནི་བསམ་ཚུལ་ལ་ཁ་སྐྱང་ཅེས་སི་ལན་ཏངས་ཏེ་ཨིན་ནོག། ཡང་ཏེ་མིའི་གུན་ནི་སྤེ་ར་དོན་དག་མེད་ཁན་གྱུར་ཅུགས་ཏེ་ཨིན་ནོག། དེ་རིང་ཡུལ་ལི་ལྟ་བ་སོ་སོ་དང་སོ་མ་ཡོད་དེ་ཨིན་ནོག། དེ་རིང་ང་ཏི་ཊེག་ནོ་ལོ་ཇི་བོ་ངལ་བ་ཅན་གུན་ནི་ཕིའ་རོགས་ཅོ་ཅེས་དང་ཁོང་ངི་ཡར་རྒྱས་སི་ཕིའ་བཀོལ་ལེན་ཞིག་ཨིན་ནོག། དེ་རིང་འཛམ་གླིང་ངི་ཐོན་ཞིག་དང་ཨིན་ནོག། ཀ་ཟུག་གི་རྒྱ་གར་རི་ཊེག་ནོ་ལོ་ཇི་བརྒྱུད་དེ་དྲང་པོའི་ཐོག་ནེ་ལས་གུན་ཅོ་ཨིན་ཞིག་ཨིན་ནོག། ཀ་ཟུག་གི་ཊེག་ནོ་ལོ་ཇི་བརྒྱུད་དེ་འཆར་གཞི་སོ་མ་སོ་མ་ཕིང་ཨིན་ཨིན་ནོག། ཡང་ངལ་བ་ཅན་གུན་ནི་རོགས་ཅོ་ཨིན་ཞིག་ཡོད་དེ་ཨིན་ནོག། ད་ཉེ་ཞ་རང་ངི་མདང་དེ་རིང་ངི་ཡུ་ནིག་པྲོ་ཌག་གུན་ལ་གཟིགས་ན། དེ་རིང་ང་ཏང་འི་ཚད་པེ་ཀ་ཏེ་ཕིའ་ལེབས་ཏེ་ཨིན་ནོག། ཅི་ཕིའ་ཞུ་ན་ཡུལ་ལི་ཇན་དྷན་ཁ་ཏ་གུན་པེ་ཅེས་ཏེ་གུན་མོ་བཱའིལ་དང་ཨ་དྷར་ཀཱརཌ་གུན་དང་པོ་ཐུད་ཅེས་དང་ཇེམ་ཙོགས་སི་གྲ་སྒྲིག་གུན་ནི་ཕིའ་ཏུས་མང་པོ་བརྩོན་འགྲུས་ཅོས་ཏེ་ཨིན་ནོག། ནམ་ཇེམ་འགོ་ཟུག་ཅོས། ཏེ་ཟ་ནེ་མི་མང་པོ་ཞིག་ག་འི་བོའི་ཕན་ཐོགས་གུན་ཧ་མ་གོ། ཨིན་ནའང་འི་བོའི་ཀ་ནེ་ཐོབ་ཅེས་ཅན་ནི་ཕན་ཐོགས་གུན་ནི་སྐོར་ལ་ང་ཏང་ལོག་ཌའུན་ནི་རིངས་ལ་ཧ་གོ། ནམ་འཛམ་གླིང་ངི་ཡུལ་མང་པོ་ཞིག་གི་དུན་ལ་ངལ་བ་ཅན་གུན་ལ་ལོག་ཌའུན་ནི་རིངས་ལ་རོགས་ཏང་ཅེས་པོ་ཚོད་ལྟ་ཞིག་གྱུར། ཏེ་ཟ་ནེ་རྒྱ་གར་རི་ལག་ག་གྲ་སྒྲིག་སྟན་པོ་ཞིག་ཡོད་པིན། རྒྱ་གར་རི་ནང་ང་དག་ས་ཚུགས་པ་ཌའི་རེཀ་བེ་ནི་ཕིཊ་ཊེ་རན་སི་ཕར་བརྒྱུད་དེ་ཧ་ལམ་སྒོར་བྱེ་བ་འབུམ་17 ཙམ་ཕན་ཐོགས་ལེན་ཁན་གུན་ནི་ཨེ་ཀའུནཊ་གུན་ནི་ནང་ང་སྐྱང་ད་པེ་ནེ་ཏངས་ཏེ་ཨིན་ནོག། དེ་རིང་གཙོ་གཞུང་ངི་འཆར་གཞི་སུམ་བརྒྱའི་སང་མང་ངི་ཕན་ཐོགས་གུན་ཌི་བི་ཊི་བརྒྱུད་དེ་མི་མང་གུན་ཚུགས་པ་ལེབ་ཅུག་གིན་ཡོད་དེ་ཨིན་ནོག། ཧ་ལམ་ཁྲོམ་མི་བྱེ་བ་90འ་འི་བོ་བརྒྱུད་དེ་ཕན་ཐོགས་ལེབ་ཨིན་ཡོད་དེ་ཨིན་ནོག། ར་ཤན་ཨིན་འགྲོ། སྨར་ཆད་ཨིན་འགྲོ། ཐུས་ཁང་ཨིན་འགྲོ། པེན་ཤན་ཨིན་འགྲོ། ལ་པེ་དོན་རྩ་ཨིན་འགྲོ། ཁང་པ་ཞིག་གསར་བཞེངས་མཛད་ཅེས་ཨིན་འགྲོ། འི་ཟུག་ཕན་ཐོགས་མང་པོ་ཞིག་ཌི་བི་ཊི་བརྒྱུད་དེ་ཐོབ་ཨིན་ཨིན་ནོག། པི་ཨེམ་ཀི་སཱན་སམ་མཱན་ནི་དྷི་བརྒྱུད་དེ་པེ་ནེ་བྱེ་བ་འབུམ་གཅིག་དང་སྟོང་35 སྐྱང་ད་ཞིང་བད་པ་གུན་ནི་ཨེ་ཀའུནཊ་གུན་ནི་ནང་ང་ཏངས་ཏེ་ཨིན་ནོག། ད་འི་བརྩོན་འགྲུས་གུན་ནི་ཕན་ཐོགས་པོ་ཡུལ་ལི་པེ་ནེ་མང་པོ་ཞིག་ཨ་ངོས་ཨི་ངོས་ལ་ཆ་མ་ཅུག་ག་ཕན་ཐོགས་ལེན་ཁན་གུན་ཚུགས་པ་སྐྱང་ད་ལེབ་ཅུགས་ཏེ་ཨིན་ནོག། མཛའ་བོ་གུན། རྒྱ་གར་རི་དེ་རིང་འཛམ་གླིང་གང་པོའ་ཊེག་ནོ་ལོ་ཇི་ལག་ལེན་ནི་ནང་ཁྱོང་ཅེས་དང་འི་བོའི་ཕན་ཐོགས་ལེན་ཉན་ཅེས་སི་ཐོག་ག་ཡུལ་ཚང་མ་ཉམ་པོ་འགྲུལ་ཉན་ཁན་བོ་སྟན་ཨིན་ཞིག་དང་ཨིན་ནོག། ཨི་ནོ་ཝེ་ཤན་ཨིན་འགྲོ། སར་ཝིས་ཌི་ལི་ཝ་རི་ནང་ཊེག་ནོ་ལོ་ཇི་བཀོལ་ཅེས་ཨིན་འགྲོ། རྒྱ་གར་རི་འཛམ་གླིང་ངི་ཡུལ་ཆེན་མོ་གུན་དང་ཉམ་པོ་གློ་བལ་ལི་ཌར་ཤིབ་ཏང་ཅེས་སི་ཐོག་ག་ཁྱུད་ཡོད་དེ་ཨིན་ནོག། བུད་ཀ་ནེ་ལོ་བདུན་ནི་རིངས་ལ་རྒྱ་གར་ཡར་རྒྱས་སི་ལམ་མི་ཀ་ཡོང་ཅེས་སི་ནང་ང་ཙམ་ཞིག་ཤུགས་ཅན་གྱུར། འི་བོའི་ནང་ང་ཊེག་ནོ་ལོ་ཇི་ཁག་ཆེན་མོ་ཞིག་ཡོད་དེ་ཨིན་ནོག། ཉེ་ཞ་རང་གུན་ནི་འི་བོ་ཐུགས་བསམ་སལ་ལང་། ལོ་8 ནེ་10འི་སྔོན་ལ་ཊོལ་བུཐ་གུན་ནི་ཀ་ནེ་བྱེ་བ་མང་པོའི་ནང་མོ་ཊོར་འཁོར་ལོ་གུན་ཕི་ཟི་ཀལ་ཊྲན་ཟེག་ཤན་མེད་པ་བིང་ཅེས་སི་སྐོར་ལ་བསམ་བློའང་མ་འཁོར་ར་ཡོད་འགྲོ། དེ་རིང་འི་བོ་ཕཱས་ཊེག་བརྒྱུད་དེ་ཅོ་ཐུབ་སྟེ་ཨིན་ནོག། སུ་ཞིག་གི་སྒམ་ཡུལ་ཐག་རིང་ཞིག་གི་ནང་ལག་བཟོ་པ་ཞིག་གི་ཅ་ལག་གུན་ལྡི་ལི་ཡ་བཙོང་ཐུབ་ཅེས་སི་སྐོར་ལ་བསམ་པའི་ནང་མ་ཡོང་ང་ཡོད་འགྲོ། ཡང་དེ་རིང་ཨི་བོ་ཇེམ་ཡང་ན་Government e-Marketplace Portal བརྒྱུད་དེ་ཅོ་ཐུབ་སྟེ་ཨིན་ནོག། མ་ཚད་པའི་ལག་ཁྱེར་གུན་ནང་ང་ཏང་ངི་ཅན་ཌ་གུན་ནི་ནང་ཁུར་ཏེ་འགྲུལ་ཐུབ་ཅེས་སི་སྐོར་ལའང་སུ་ཞིག་ཡང་ཐུགས་བསམ་མ་སལ་ལ་ཡོད་འགྲོ། ཡང་དེ་རིང་ཨི་བོ་ཌི་ཇི་ལོ་ཀར་ཉམ་པོ་ཅོ་ཐུབ་སྟེ་ཨིན་ནོག། ཡང་དག་སའི་རིང་ལ་རྒྱ་གར་རི་MSME སེག་ཊར་རི་འཐུས་མི་གུན་ལ་སྐར་མ་59འི་ནང་ལོགས་ལ་ལོན་ཨེ་པྲུབ་ཆ་ཅེས་ཡོད་དེ་ཨིན་ནོག། ཡང་ལོ་8 ནེ་10འི་སྔོན་ལ་ཀ་ཟུག་ལས་ཞིག་གི་ཕིའ་ཌི་ཇི་ཊལ་ཝའུ་ཅར་ཞིག་བཀོལ་ནའང་འགྲིག་ཅེས་སི་ཐུགས་བསམ་མ་སལ་ལ་ཡོད་འགྲོ། དེ་རིང་ཨི་བོ་ཨི་རུ་པི་བརྒྱུད་དེ་ཅོ་ཐུབ་ཅེས་ཨིན་ནོག། ང་ཨི་ཙོགས་སི་དཔེ་མང་པོ་ཞིག་ཏང་ཉན་ཅེས་རག། ཨི་ནད་ཡམས་མི་རིང་ལ་ཡུལ་ལ་བཟོ་ལས་སི་ཤུགས་པོ་རྒྱུས་སོང་། ཨ་རོ་གྱ་སེ་ཏུ་ཨེཔ་བི་དཔེ་བོ་ང་ཏི་དུན་ལ་ཡོད་དེ་ཨིན་ནོག། ཡང་ཨི་ཨེཔ་པོ་ཌའུན་ལོཌ་མང་ཆ་ཅོ་ཁན་ནི་ཨེཔ་ཞིག་གི་ཁྲོད་ནེ་ཨིན་ནོག། ཨིན་ན་ཙོགས་ལ་ཀོ་ཝིན་པོར་ཊལ་བརྒྱུད་དེའང་ཡུལ་མི་གུན་ལ་ཕན་ཐོགས་ཆེན་མོ་ཐོབ་ཨིན་ཅིག་ཨིན་ནོག། སྔོན་མའི་གྲ་སྒྲིག་གུན་དག་སའང་འགྲུལ་ལད་པིན་ན། ཏེ་ནེ་ཝེག་སི་ནེ་ཤན་ཏང་སྟེ་སྟིང་ནེ་སར་ཊི་ཕི་ཀེ་ཊི་ཕིའ་ཨ་ངོས་ཨི་ངོས་ལ་འཁོར་རིན་བཞུགས་དགོས་སད་འགྲོ། ཏེ་ཕིའ་རྒྱ་གར་རི་ཀོ་ཝིན་སིས་ཊམ་བོ་འཛམ་གླིང་ངི་ཡུལ་མང་པོ་ཞིག་ག་ཐངས་པོ་ཅན་ཚོར་རིན་ཡོད་དེ་ཨིན་ནོག། མཛའ་བོ་གུན། ང་ཨི་ཏུ་རག་ལོ་4འི་སྔོན་ལ་ནམ་བྷིམ་ཨེཔ་གོ་ཟུག་སོང་། ཏེ་ཟ་ནེ་ངའི་བིས་ནེས་ཊྲན་ཛེག་ཤན་གུན་པེ་ནེ་བརྒྱུད་དེ་མ་ཆ་ཌི་ཇི་ཊལ་ལི་ལྡ་ནེ་ཀ་ཆ་ཅེས་ཨིན་ནོག་ཟེརས་པིན། ཏེ་ཟ་ནེ་ངའི་ཨི་བོའེ་བཞག་སྟེ་ཚང་མ་སང་ཕན་ཐོགས་མང་པོ་ངལ་བ་ཅན་ཞིང་བད་པ་དང་བཟོ་གྲྭ་ཁང་ཆུང་གུན་ལ་ཆ་ཅེས་ཨིན་ནོག་ཟེརས་པིན། དེ་རིང་ཨི་བོ་དྲན་དྲ་ཆ་ཁན་བོ་ང་ཏང་ངོས་པ་ཐོང་ཨིན་ཅིག་ཏང་ཨིན་ནོག། ལྡ་ལྡེ་ཀ་UPI ཊྲན་ཛེག་ཤན་ནི་ནང་ང་རི་ཀོཌ་སོ་མ་གྲུབ་ཨིན་ཡོད་དེ་ཨིན་ནོག། དེ་རིང་གསོལ་ཇ་ཇུས་དང་ཁ་ཟས་ཚོད་མ་བཙོང་ཁན་གུན་ཡང་ཨི་བོའེ་ལག་ལེན་མཛད་ཨིན་ཡོད་དེ་ཨིན་ནོག། ཕྱོགས་གཞན་ཞིག་ནེ་རྒྱ་གར་རི་རུ་པེ་ཀཱརཌ་ཡང་ཡུལ་ལི་ཆེ་བ་མཐོན་པོ་ཅོ་ཨིན་ཡོད་དེ་ཨིན་ནོག། སིང་ག་པུར་དང་བྷུ་ཊཱན་གུན་ནི་ནང་ང་ཨི་བོའེ་གོ་ཟུག་མཛད་དེ་ཡོད་དེ་ཨིན་ནོག། དེ་རིང་ཡུལ་ལི་ནང་ང་རུ་པེ་ཀཱརཌ་བྱེ་བ་66ཡོད་དེ་ཨིན་ནོག། ཡང་བྱེ་བ་མང་པོའི་ནང་ང་རུ་པེ་ཀཱརཌ་བརྒྱུད་དེ་ཊྲན་ཛེག་ཤན་ཆེན་ཡོད་དེ་ཨིན་ནོག། མཛའ་བོ་གུན། ཊེག་ནོ་ལོ་ཇི་བརྒྱུད་དེ་ངལ་བ་ཅན་གུན་ལ་ཕན་ཐོགས་ཐོབ་ཁན་ནི་ཡང་དཔེ་ཞིག་PM སྭ་ནི་དྷི་ཡོ་ཇ་ན་ཨིན་ནོག། ང་ཏི་ཡུལ་ལི་ནང་ང་རེ་ལི་པ་ཊྲི་དང་ཁྲེ་ལ་ཧྲུལ་ཁན་གུན་ནི་ཕའི་ནན་ཤལ་ཨིན་ཀླུ་ཞན་ནི་སྐོར་ལ་སྔོན་ལ་བསམ་པ་མ་སལ་ལ་ཨིན་ནོག། ཡང་ཁོང་གུན་ལ་རང་ངི་ལས་ཅོ་ཅེས་སི་ཕིའ་དངུལ་མཛོད་ཁང་གུན་བརྒྱུད་དེའང་རོགས་ཤིག་མ་ཐོབ་པ་ཨིན་ནོག། ཨིན་ན་གུན་ནང་ངི་ནང་ང་བོར་ཏེ་གཙོ་གཞུང་ངི་PM སྭ་ནི་དྷི་ཡོ་ཇ་ན་གོ་ཟུག་ཅོས་ཏེ་ཨིན་ནོག། དེ་རིང་ཡུལ་ལི་ཁྲོམ་གུན་ནི་ནང་ང་རེ་ལི་པ་ཊྲི་དང་ཁྲེ་ལ་ཧྲུལ་ཁན་འབུམ་23 ཙམ་མི་ཨི་འཆར་གཞི་བརྒྱུད་དེ་ཕན་ཐོགས་གུན་ལེན་ཨིན་ཅིག་ཏང་ཨིན་ནོག། ཨིན་ན་ཀོ་རོ་ན་ནད་ཡམས་མི་རིང་ལ་ཧ་ལམ་པེ་ནེ་བྱེ་བ་སྟོང་23 ཁོང་གུན་ལ་ཏང་སྟེ་ཨིན་ནོག། PM སྭ་ནི་དྷི་ཡོ་ཇ་ནའི་ནང་ལོགས་ག་གོ་མེ་ཀ་སྟོང་10འི་བུ་ལོན་གུན་ཤལ་ཚར་ན་ཏེ་ནེ་སྟིང་ནེ་སྟོང་20 བུ་ལོན་ཐོབ་ཅེས་ཡོད་དེ་ཨིན་ནོག། ཡང་ཏེའི་སྟིང་ནེ་སྟོང་50འི་བུ་ལོན་ཐོབ་ཉན་ཅེས་ཡོད་དེ་ཨིན་ནོག། ཡང་ཉེ་ཞ་དང་ཚང་མ་ཨི་བོ་ཚོར་ཏེ་ཐད་པོ་ཆེན། དག་སའི་རིང་ལ་རེ་ལི་པ་ཊྲི་དང་ཁྲེ་ལ་ཧྲུལ་ཁན་མང་པོ་ཞིག་བུ་ལོན་ནི་ཁག་གསུམ་པ་ལེན་ཆོག་པ་གྱུར་ཏེ་ཡོད་དེ་ཨིན་ནོག། མཛའ་བོ་གུན། ཡུལ་ལི་ནང་ང་ཌི་ཇི་ཊལ་ཨིན་ཕྲ་སི་ཊྲག་ཅར་དང་ཌི་ཇི་ཊལ་ཊྲན་ཛེག་ཤན་དང་འབྲེལ་ཏེ་ སྔོན་ནེ་ལོ་དྲུག་བདུན་ཙམ་ནེ་ཕར་ལ་ཀ་ལས་པོ་གྲུབ་སྟེ་ཡོད། ཏེ་བོའེ་གྲུབ་འབྲས་པོ་དེ་རིང་ཡུལ་ལི་དུན་ལ་ཡོད་དེ་ནོག། ཡུལ་མི་གུན་ནི་པོ་ཟི་ཊིབ་མའིན་སེཊ་དང་ཕིན་ཊེག་སོ་ལུ་ཤན་གུན་ལག་ལེན་ནི་ནང་ཁྱོང་ཅེས་སི་ནུས་པ་ཡོད་དེ་ནོག། ཏེ་ཕིའ་དེ་རིང་རྒྱ་གར་རི་གཞོན་ནུ་གུན་དང་རྒྱ་གར་རི་སི་ཊཱརཊ་ཨཔ་ཨི་ཀོ་སིས་ཊམ་མི་ཕིའ་སྐབས་རྒྱལ་ལ་ཞིག་ཨིན་ནོག། རྒྱ་གར་རི་སི་ཊཱརཊ་ཨཔས་གུན་ནི་ཕིའ་ཕིན་ཊེག་གི་ནང་ལོགས་ཀ་སྐབས་མང་པོ་ཞིག་ཡོད་དེ་ནོག། མཛའ་བོ་གུན། ང་རེ་བ་རག་ཨི་རུ་པེ་ཝའུ་ཆར་རང་ཕྲངས་པོ་ལུས་ཨིན། ང་དང་ང་ཏི་དངུལ་མཛོད་ཁང་དང་གཞན་ཡང་པེ་མེནཊ་གེཊ་ཝེས་གུན་ནི་ཀ་ནེ་རོགས་ཆེན་མོ་ཐོབ་ཅེས་ཨིན་ནོག། ང་ཏི་སྒེར་རི་སྨན་ཁང་གུན་སྒེར་རི་ཚོགས་པ་གུན་དང་གཞན་ཡང་ཚོགས་པ་མང་པོ་ཞིག་ཡང་འི་ཐོག་ག་ཕྱོགས་སྐྱོར་མཐར་སྐྱེལ་སལ་ལེན་ཅིག་ཡོད་དེ་ནོག། ངས་རྒྱལ་ཁག་གུན་ལའང་ཞུ་བ་ཨིན། རྒྱལ་ཁག་གི་ནང་ང་འཆར་གཞི་གུན་ནི་ཕན་ཐོགས་ཆ་ཚང་ལེན་ཅེས་སི་ཕིའ་ཨི་རུ་པེ་ལག་ལེན་ནི་ནང་ང་ཁྱོང་ང་མཛད། ང་རེ་བ་རག་ང་དང་ཚང་མས་ཨིན་ན་གཅིག་སྒྲིལ་དང་མཉམ་པོ་ལས་ཅོ་ཅེས་ནི་འི་དྲང་པོའི་རྒྱུ་ཅན་དང་ལྟ་བ་ཆེན་མོ་ཅན་ནི་འཆར་གཞི་བོ་ཤུགས་ཅན་གྱུར་ཅེས་ཨིན་ནོག། ཡང་ལན་ཅིག་ཡུལ་མི་ཚང་མ་ལ་འི་ལས་འགུལ་སོ་མའི་ཕིའ་མ་མང་པོ་བཀྲ་ཤིས་བདེ་ལེགས། ཐུགས་རྗེ་ཆེ།